ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢ ܠܘܟܘܢ ܚܕ ܕܪܫܐ ܚܕܬܐ ܠܣܕܪܐ ܚܕܬܐ ܣܘܪܝܝܐ، ܦܣܘܩܐ ܕ7، ܣܗܡܐ ܕ7.2، ܕܝܠܗ ܦܝܫܐ ܠܢ ܡܢܗ ܐܕܫܢܬܐ. ܡܘܕܟܪ ܗܘܐ ܠܢ ܫܢܬܐ ܝܠܗ ܡܢ ܒܪܝܐ ܩܕܡ ܡܢ ܒܟܝܪܬܐ ܕܕܡܝ ܠܝܥܝܬܐ، ܟܕ ܐܝܬܠܢ ܚܕܟܡܐ ܕܝܠܝܬ̈ܐ ܕܡܨܝ ܒܝܗܝ ܡܕܡܚ ܠܗܝ ܠܝܥܝܬܐ ܐܝܟ ܕܐܝܬܘܬܐ ܕܟܠܘܪܘܦܝܠܐ ܝܢ ܦܠܣܬܝܕܐ ܝܪܘܩܐ ܓܘܗ ܕܩܝܡܝ ܒܢܝܐ ܒܗܪܝܐ. ܘܡܘܚܙܐ ܗܘܐ ܠܢ ܪܘܟܒܝ ܕܐܟܝ ܗܘܐ ܡܢ ܓܘܫܡܐ ܕܫܢܬܐ ܕܩܪܚ ܠܗ ثالوث، ܘܥܠ ܐܣܐ ܕܪܘܟܒܐ ܕܐܘܐ ثالوث ܡܦܠܓ ܠܢ ܠܐܪܒܥܐ ܐܕܫ̈ܐ ܕܝܠܗ ܫܢܬܐ ܚܕܢܝܐ ܕܟܘܪܬܐ ܘܡܫܥܡܪܬܢܝܐ ܘܓܕܝܐ ܘܣܓܝܐ ܕܟܘܪܬܐ. ܘܫܩܠ ܠܢ ܦܪܝܬܐ ܓܘ ܬܪܝ ܡܢ ܕܐܢܝ ܕܝܠܗܝ ܫܢܬܐ ܚܕܢܝܐ ܕܟܠܡܝܕܘܡܘܢܣ ܘܣܓܝܐ ܕܟܘܪܬܐ ܕܝܠܗܝ ܕܐܠܒܐ. ܗܕܝܐ ܐܬܚ ܫܩܠܚ ܐܕܫܢܬܐ ܕܫܢܬܐ، ܚܙܚ ܡܨܚ ܐܕܫܢܚ ܠܗܝ ܘܟܡܐ ܣܘܟܐ ܐܝܬܠܢ ܡܢܝܗܝ ܘܡܠܚܨܚ ܠܗܝ ܠܚܕܟܡܐ ܕܝܠܝܬ̈ܐ ܕܝܗ ܕܡܕܟܪܚ ܠܗ ܓܘ ܫܢܬܐ. ܠܐ ܐܙܠܚ ܫܩܠܚ ܠܗ ܒܐܪܝܟܘܬܐ ܐܝܟ ܕܝܠܗ ܟܬܝܒܐ ܠܗ ܓܘ ܟܬܒܐ، ܓܕܡܚ ܓܘܝܗܝ ܡܢܕܝܢ̈ܐ ܐܢܢܩܝ̈ܐ. ܒܐܡܪܐ ܐܕܫܢܝ ܫܢܬܐ ܓܘ ܫܒܥܐ ܣܘܟ̈ܐ ܒܬ ܟܠܬ ܥܠ ܡܘܕܝ؟ ܐܢܐ ܐܣܐ ܕܐܕܫܢܬܐ ܕܫܢܬܐ ܓܘ ܕܐܢܐ ܫܒܥܐ ܣܘܟ̈ܐ ܝܠܗ. ܗܘ ܩܕܡܝܐ ܓܘܢܝ ܕܝܗܝ، ܚܙܚ ܡܘܕܝ ܓܘܢܐ ܐܝܬܠܗܝ، ܘܕܬܪܝ ܐܕܫܐ ܕܟܠܘܪܘܦܝܠ ܕܐܝܬ ܓܘܝܗܝ، ܟܡܐ ܐܕܫܐ ܕܟܠܘܪܘܦܝܠ ܐܚܢܝ ܬܚܪܬ ܘܚܫܩܝ ܠܗ ܓܘ ܦܣܘܩܐ ܬܪܝܢܝܐ ܡܢ ܕܐܗܐ ܟܬܒܐ، ܐܡܝܪ ܗܘܐ ܠܢ ܐܝܬܠܢ ܟܠܘܪܘܦܝܠ A ܕܝܠܗ ܐܣܝܐ، ܨܒܥܐ ܐܣܝܐ، ܘB ܘC ܘܟܪܘܬܝܢ ܘܐܢܐ ܝܠܗܝ ܨܒܥܐ ܡܥܕܪܢܐ. ܘܐܣܟܝܡܐ ܕܩܦܙܬܐ ܕܗܘܠܐ ܬܘܪܣܝܝܐ، ܐܘܐ ܐܣܐ ܬܠܝܬܝܐ ܕܐܕܫܢܚ ܠܗ ܒܝܗ ܫܢܬܐ، ܘܕܐܪܒܥܐ ܝܠܗ ܡܬܪܣܬܐ ܕܚܠܒܐ ܟܘܪܬܢܝܐ. ܚܙܚ ܡܬܪܣܝ ܚܠܒܐ ܟܘܪܬܢܝܐ، ܣܒܒ ܐܚܢܝ ܐܡܝܪܢ، ܝܢ ܐܟܐ ܡܨܚ ܐܡܪܚ ܠܗ ܓܘܕܐ ܟܘܪܬܢܝܐ، ܠܐ ܚܠܒܐ ܟܘܪܬܢܝܐ، ܟܕ ܝܠܗ ܕܡܝܢ ܒܝܥܝܬܐ، ܐܝܕܢ ܚܙܚ ܐܝܬܠܗ ܡܨܝܬܐ ܩܡ ܬܪܣܝ ܐܢܐ ܓܘܕܐ ܟܘܪܬܢܝܐ ܝܢ ܠܐ. ܐܝܕܢ ܐܢܐ ܐܪܒܥܐ ܐܣ̈ܐ ܕܐܟܝ ܒܐܡܪܐ ܓܘܢܐ ܘܐܕܫܐ ܕܟܠܘܪܘܦܝܠ ܘܐܣܟܝܡܐ ܕܩܦܙܬܐ ܕܬܘܪܣܝܐ، ܚܙܚ ܝܠܗ ܬܘܪܣܝܐ ܩܦܝܣܐ، ܘܗܪ ܗܕܟ ܐܝܬܠܗ ܓܘܕܐ ܟܘܪܬܢܝܐ ܝܢ ܠܐ. ܟܠܝܗܝ ܣܘܟ̈ܐ ܝܕܝܥ̈ܐ ܚܒܫܝ ܥܠ ܨܒܥܐ ܕܟܠܘܪܘܦܝܠ A. ܟܠܝܗܝ ܚܒܫܝ ܠܗ ܐܘܐ ܟܠܘܪܘܦܝܠ A. ܗܘ ܕܡܐܙ ܒܗܪܐ ܠܒܢܝܢܐ ܒܗܪܝܐ ܟܕ ܝܠܗ ܨܒܥܐ ܐܣܝܐ. ܘܐܝܬ ܓܘ ܫܢܬܐ ܐܚܪܢܐ، ܐܕܫ̈ܐ ܐܚܪܢܐ ܡܢ ܫܢܬܐ، ܐܕܫ̈ܐ ܡܫܚܠܦ̈ܐ ܡܢ ܕܐܘܐ ܨܒܥܐ ܕܟܠܘܪܘܦܝܠ، ܐܝܟ مثلا ܕܐܝܬܠܢ ܟܠܘܪܘܦܝܠ، ܐܡܪܚ ܠܗ، ܐܡܪܢ ܟܠܘܪܘܦܝܠ A، ܝܥܢܝ ܐܠܦ ܕܥܒܕܚ ܠܗ A، ܘܒܝܬ B، ܘܓܡܠ C، ܘD ܕܠܬ. ܗܪ ܗܕܟ ܐܝܬܠܗ ܚܕܟܡܐ ܨܒܥ̈ܐ ܡܥܕܪܢܐ، ܚܕܟܡܐ ܣܘܟ̈ܐ ܐܚܪܢܐ ܕܫܢܬܐ. ܡܫܪܚ ܒܘܬ ܣܘܟܐ ܕܫܢܬܐ ܝܪܘܩܐ ܗܕܝܐ. ܐܚܢܝ ܐܡܝܪܢ، ܐܣܐ ܩܕܡܝܐ ܕܣܢܕ ܠܢ ܐܠܗ ܝܠܗ ܓܘܢܝ. ܗܪ ܡܢ ܕܫܡܗ ܡܨܚ ܝܕܥܚ ܠܗ ܝܠܗ ܝܪܘܩܐ، ܐܝܕܢ ܓܘܢܝ ܝܠܗ ܝܪܘܩܐ. ܐܚܢܝ ܡܦܠܛܚ ܡܢܕܝܢ̈ܐ ܕܝܚ ܡܘܕܫܢ ܠܗܝ ܐܒܝ، ܐܡܝܪܢ ܡܢ ܓܘܢܝ ܐܕܫܐ ܕܟܠܘܪܘܦܝܠ ܘܐܣܟܝܡܐ ܕܩܦܙܬܐ ܕܬܘܪܣܝܐ ܘܬܪܣܬܐ ܕܓܘܕܐ ܟܘܪܬܢܝܐ. فإذن ܐܬܚ ܚܙܚ ܐܝܟܐ ܟܬܝܒ ܠܢ ܐܢܐ ܡܢܕܝܢ̈ܐ، ܐܟܐ ܝܗܒ ܠܢ ܚܕܟܡܐ ܡܝܕܥܢܘܬܐ ܐܠܝܗܝ، ܐܝܟ مثلا ܫܡܗܝ ܦܪܕܐ ܕܐܢܐ ܫܢܬܐ ܝܪܘܩܐ ܕܝܠܗܝ ܡܪܐ ܐܣܟܝܡܐ ܘܦܨܠܐ ܦܪܝܘܬܢܝܐ ܘܪܘܟܒܐ ܓܘܫܡܝܐ ܚܠ ܒܢ ܚܕܢܝܐ ܕܟܘܪܬܐ ܘܐܣܟܝܡܐ ܡܫܥܡܪܬܢܝܐ، ܗܪ ܗܕܟ ܐܝܬܠܗ ܐܣܟܝܡܐ ܓܕܝܐ ܘܨܦܝܚܬܐ ܣܓܝܐ ܕܟܘܪܬܐ. ܚܕܟܡܐ ܕܝܠܝܬ̈ܐ ܡܚܙܘܝܐ ܠܢ ܐܟܐ ܒܘܬ ܕܝܗܝ. ܐܝܢܐ ܐܬܚ ܚܙܚ ܐܣܐ ܕܝܚ ܡܘܕܫܢ ܠܗ ܒܝܗ، ܐܡܪ ܠܢ ܚܒܫܝ ܫܢܬܐ ܝܪܘܩܐ ܥܠ ܟܠܘܪܘܦܝܠ، ܐܡܝܪܢ ܟܠܗ ܐܝܬܠܗ ܟܠܘܪܘܦܝܠ A، ܥܡ ܟܠܘܪܘܦܝܠ A ܐܝܬܠܗ ܟܠܘܪܘܦܝܠ B. ܘܥܠ ܟܪܘܬܝܢܐ، ܐܢ ܟܪܘܬܝܢܐ ܝܠܗ ܨܒܥܐ ܡܥܕܪܢܐ ܡܢ ܟܠܘܪܘܦܝܠ B، ܐܢܝ ܕܡܝܨܝ ܒܗܪܐ ܡܫܢܝ ܠܗ ܠA ܩܕ ܒܪܐ ܒܢܝܐ ܒܗܪܝܐ ܓܘܗ. ܐܝܕܢ ܐܢܐ ܓܘܢܐ ܐܡܝܪܢ ܝܪܘܩܐ ܘܟܠܘܪܘܦܝܠ ܐܝܬܠܗ A ܘB ܘܟܪܘܬܝܢܐ ܨܒܥܐ. ܐܝܢܐ ܩܦܙܬܐ ܕܬܘܪܣܝܐ ܐܡܪܐ ܩܦܣܝ ܠܗ ܬܘܪܣܝܐ ܥܠ ܨܘܪܬܐ ܕܢܫܐ. ܘܐܟܐ ܐܣܐ ܬܠܝܬܝܐ ܕܐܕܫܢܬܐ. ܐܝܢܐ ܐܣܐ ܪܒܝܥܝܐ ܐܡܝܪܗ ܐܝܬܠܗ ܓܘܕܢ̈ܐ ܟܘܪܬܢܝ̈ܐ ܡܬܘܪܣܐ ܡܢ ܣܝܠܝܠܘܙ. ܗܪ ܐܢܐ ܕܝܠܝܬ̈ܐ ܟܠܗ ܓܘܢܐܝܬ ܡܕܡܚ ܠܗ ܒܝܗܝ ܠܝܥܝܬܐ. ܐܝܟ ܕܝܠܗ ܓܘ ܝܥܝܬܐ ܣܒܒ ܐܝܬܠܗ ܣܝܠܝܠܘܙ ܘܝܥܝܬܐ ܗܪ ܗܕܟ ܩܦܣܝ ܢܫܐ، ܘܐܝܬܠܗ ܟܪܘܬܝܢ ܘܟܠܘܪܘܦܝܠ A ܘB، ܝܥܢܝ ܓܘܢܐܝܬ ܐܢܐ ܡܨܚ ܡܕܡܚ ܠܗ ܠܝܥܝܬܐ. ܣܘܟܬܐ ܕܬܪܝ ܐܡܪܚ ܠܗ ܣܘܟܬܐ ܕܫܢܬܐ ܣܪܘܝܐ ܝܢ ܒܘܢܝܐ. ܗܪ ܡܢ ܓܘܢܝ ܝܠܗ ܐܘܐ essay ܩܕܡܝܐ. ܟܬܝܒ ܠܢ ܚܕܟܡܐ ܕܝܠܝܬ̈ܐ ܐܠܝܗܝ ܩܪܚ ܠܗ ܗܕܟܐ ܐܝܟ ܕܪܫܬܐ. ܐܡܪ ܠܢ ܨܘܓܐ ܕܫܢܬܐ ܣܪܘܝܐ ܝܠܗ ܒܪܝܐ ܝܡܝܐ، ܝܡܝܐ، ܠܐ ܡܝܝܐ، ܝܡܝܐ ܝܠܗ، ܕܚܒܫܐ ܥܠ ܒܪܝܐ ܕܕܡܝ ܠܝܥܝܬܐ ܐܝܟ ܥܙܒܐ ܕܝܡܐ. ܘܚܝܐ ܐܢܐ ܫܢܬܐ ܨܘܓܐ ܕܐܝܟܢܝܘܬܐ ܥܠ ܝܘܪܟܐ ܕܣܘܦ̈ܐ ܫܘܥܝ̈ܐ ܐܘ ܫܛܚܐ ܕܝܡܐ، ܗܘ ܕܚܒܫܐ ܥܠ chlorophyll A ܘC. ܗܕܟܐ ܒܐܬܚ ܫܩܠܚ ܓܘܢܐ ܕchlorophyll ܕܚܒܫܐ ܝܠܗ، ܐܘܐ ܚܕ essay ܝܠܗ. ܐܡܪ ܠܢ، ܝܢ ܚܕ ܡܢ ܕܐܢܝ ܕܝܠܝܬ̈ܐ ܕܟܠܢ ܥܠܝܗܝ ܥܠ ܐܕܫܢܬܝܗܝ، ܕܬܪܝ ܐܡܪܚ ܠܗ chlorophyll ܐܝܬܠܗ ܡܢ ܐܕܫܐ ܕA ܘC، ܠܐ ܐܝܟ ܕܐܘܐ A ܘB. ܘܐܝܬܠܗ ܗܪ ܗܕܟ ܟܡܝܘܬܐ ܓܘܪܬܐ ܡܢ ܨܘܥܐ ܣܪܘܝܐ ܗܘ ܕܩܪܚ ܠܗ fucoxanthin، ܐܘܐ ܨܘܥܐ ܣܪܘܝܐ ܝܠܗ، ܣܪܘܝܐ ܒܘܢܝ ܝܠܗ، ܝܗܘܐ ܓܘ ܫܢܬܐ ܣܪܘܝܐ. ܩܪܚ ܠܗ ܒܫܡܐ ܕfucoxanthin، ܐܘܐ ܚܕ ܨܘܥܐ ܡܥܕܪܢܐ، ܒܕܠ ܕܐܝܟ ܕܐܡܝܪܢ carotene، ܐܝܬܠܢ fucoxanthin، ܦܐ ܐܝܡܢ ܐܬܐ ܠܢ ܐܡܝܪܢ fucoxanthin ܐܝܟܐ ܐܝܬ، لازم ܝܕܥܬ ܝܠܗ ܓܘ ܫܢܬܐ ܣܪܘܝܐ. ܡܐ ܥܒܕ ܠܗ ܐܘܐ fucoxanthin؟ ܐܡܪܐ ܝܠܗ ܨܘܥܐ ܡܥܕܪܢܐ ܕܡܝܙ ܒܗܪܐ ܘܦܪܝܫܐܝܬ ܥܛܐ ܒܓܘܢܐ ܣܪܘܝܐ ܡܢ ܒܗܪܐ ܕܫܡܫܐ، ܘܡܝܙ ܠܗ ܒܐܚܪܢܐ ܡܡܛܐ ܠܗ ܩܕ ܒܪܐ ܒܢܝܐ ܒܗܪܝܐ ܓܘܗ. ܐܟܐ ܡܢ ܓܘܢܐ ܡܨܚ ܝܕܥܚ ܠܗ ܐܢܐ ܡܢܕܝܢ̈ܐ. ܗܪ ܗܕܟ ܩܦܣܝ ܬܘܪܣܝܐ ܕܡܦܪܝ ܠܗ ܥܠ ܨܘܪܬܐ ܕlaminarin. ܬܘܪܣܝܐ ܣܪܘܝܥܐ ܕܐܕܫܢܬܐ ܝܠܗ ܕܐܟܝ ܩܦܣܝ ܬܘܪܣܝܐ، ܐܟܐ ܐܡܪܚ ܠܗ ܥܠ ܨܘܪܬܐ ܕlaminarin. Laminarin ܝܠܗ ܐܗܐ ܬܘܪܣܝܐ ܕܦܐܫ ܩܦܝܣܐ ܓܘ ܫܢܬܐ ܣܪܘܝܐ. ܝܠܗ ܟܪܒܘܗܝܕܪ̈ܝܬ ܡܛܘܪܣܐ ܡܢ ܚܕܝܘܬܐ ܕglucose، ܝܥܢܝ ܣܓܝ ܫܟܪܢܬܐ ܝܠܗ، ܡܛܘܪܣܐ ܝܠܗ ܡܢ ܚܕ ܡܢܝܢܐ ܡܢ glucose، syrup ܐܘܚܕܕܐ ܩܕ ܡܛܪܣ ܠܢ laminarin. ܐܢܐ ܡܢ ܕܝܠܝܬ̈ܐ. ܐܝܬܠܢ ܚܕ ܕܝܠܝܬܐ ܦܝܫܐ ܐܡܪܐ ܠܢ ܓܘܕܢ̈ܐ ܟܘܪܬܢܝ̈ܐ. ܚܙܚ. ܐܡܪܐ ܐܗܐ ܫܢܬܐ ܚܒܫܝ ܓܘܕܢ̈ܐ ܕܟܘܪܬܝܗܝ ܥܠ ܗܘܠܐ ܟܪܒܘܗܝܕܪܬܝܐ ܦܐܫ ܡܘܦܠܚܐ ܓܘ ܗܘܠܐ ܕܫܘܦܪܐ، ܝܥܢܝ مواد التجميل، مكياج ܘܐܢܐ ܡܢܕܝܢ̈ܐ، ܘܕܪܡܢ̈ܐ ܦܪ̈ܝܫܐ. ܗܪ ܗܕܟ ܦܐܫ ܡܘܦܠܚܐ ܐܝܟ ܚܕܟܡܐ ܕܪܡܢ̈ܐ ܕܐܢܫܐ ܡܦܠܚ ܠܗܝ ܩܐ ܚܘܠܡܢ̈ܐ. ܘܗܪ ܗܕܟ ܐܝܟ ܗܘܠܐ ܬܘܪܣܝܐ ܡܣܬܬܐ، ܝܥܢܝ مثبت غذائي، ܘܓܘ ܨܘܓܐ ܕܬܠܓܝܬܐ ܗܪ ܗܕܟ. ܐܝܟ ܗܘܠܐ ܬܘܪܣܝܐ ܘܗܪ ܗܕܟ ܐܝܟ ܗܘܠܐ ܡܣܬܬܐ ܓܘ ܪܒܘܬܐ ܕܬܠܓܝܬܐ. ܐܢܐ ܕܝܠܝܬ̈ܐ ܕܣܘܟܬܐ ܕܫܢܬܐ ܣܪܘܝܐ. ܐܝܬܠܢ ܣܘܟܬܐ ܕܫܢܬܐ ܣܡܘܩܐ. ܣܡܘܩܐ ܡܢ ܓܘܢܝܗܝ ܚܕ ܕܝܠܝܬܐ ܝܠܗ، ܐܝܟ ܕܝܠܗ ܓܘ ܕܐܗܐ ܐܣܟܝܡܐ ܣܡܘܩܐ ܒܚܙܝܬ. ܐܡܪ ܠܢ، ܩܪܚ ܠܗ ܚܕܟܡܐ ܡܢ ܕܝܠܝܬ̈ܐ، ܚܕܟܡܐ ܡܕܥܢܘܬ̈ܐ ܐܠܝܗܝ. ܐܡܪܐ ܚܕܟܡܐ ܐܕܫ̈ܐ ܒܨܘܪܐ ܡܢ ܫܢܬܐ ܣܡܘܩܐ ܟܐ ܚܝܝ ܓܘ ܡܝ̈ܐ ܨܦܝ̈ܐ ܐܘ ܥܠ ܒܪܙܐ، ܐܠܐ ܪܒܘܬܝܗܝ ܚܝܝ ܓܘ ܥܙܒ̈ܐ ܝܡܝ̈ܐ ܕܚܝܝ ܓܘ ܥܘܡܩܐ ܡܛܐ ܗܠ 200 ܡܬܪ̈ܐ. ܝܥܢܝ ܐܢܐ ܚܙܚ ܠܗ ܓܘ ܝܡܬܐ ܬܚܘܬ ܥܘܡܩܐ 200 ܡܬܪ̈ܐ. ܐܝܐ 200 ܡܬܪ̈ܐ ܥܣܩܐ ܝܠܗ ܩܐ ܒܗܪܐ ܕܫܡܫܐ ܕܡܛܐ ܠܗ. ܡܢ ܗܕܟ ܒܚܙܚ ܠܗ ܒܗܘ ܓܘܢܐ ܣܡܘܩܐ، ܣܒܒ ܐܬܐ ܠܢ ܗܕܝܐ ܚܕ ܡܢܕܝ ܡܕܟܪܚ ܠܢ ܕܐܟܝ ܡܨܝ ܚܝܝ ܓܘ ܕܐܘܐ ܥܘܡܩܐ. ܘܛܘܦܣܐ ܐܠܝܗܝ ܐܡܪܚ ܠܗ ܫܢܬܐ ܣܡܘܩܐ ܕܡܘܒܝܢܐ ܝܠܗ ܓܘ ܕܐܗܐ. ܐܡܪܐ ܚܒܫܝ ܐܢܐ ܫܢܬܐ ܣܡܘܩܐ ܥܠ ܡܘ؟ Chlorophyll، ܥܠ chlorophyll A، ܘܥܠ ܨܘܥܐ ܣܡܘܩܐ ܘܙܪܩܐ ܡܫܡܗܐ phycobilin. ܐܘܐ ܨܘܥܐ ܕphycobilin ܝܠܗ ܣܡܘܩܐ ܙܪܩܐ، ܗܘ ܡܥܕܪܢ ܠܗ ܐܢܐ ܫܢܬܐ ܩܕ ܡܨܝ ܕܚܝܝ ܬܚܘܬ ܥܘܡܩܐ 200 ܡܬܪ̈ܐ. ܐܡܪܐ ܐܢܐ ܨܘܥ̈ܐ ܡܛܠܝ ܓܪܐ ܐܢܢܩܝܐ ܓܘ ܡܝܨܬܐ ܕܝܘܪ̈ܟܐ ܓܠܝ̈ܐ ܠܒܗܪܐ، ܐܢܝ ܕܥܒܪܝ ܠܥܘܡܩܐ ܕܡܝܐ. ܥܘܡܩܐ ܕܡܝܐ ܝܥܢܝ ܡܛܝ ܗܠ 200 ܡܬܪ̈ܐ. ܦܐ ܠܐ ܟܠܝܗܝ ܒܗܪܐ، ܟܠܝܗܝ ܠܦ̈ܐ ܕܓܠܐ ܕܫܡܫܐ ܕܒܗܪܐ ܡܛܝ ܠܥܘܡܩܐ ܥܡܘܩܐ، ܠܐ، ܐܠܐ ܚܕܟܡܐ ܡܛܝ ܠܥܘܡܩܐ ܕܡܬܪܐ ܘܥܛܦܝ، ܠܐ ܡܨܝ ܕܥܒܪܝ ܓܘ ܥܘܡܩܐ ܥܡܘܩܐ. ܐܠܐ مثلا ܐܝܬܠܢ ܒܗܪܐ، ܐܝܬܠܢ ܚܕܟܡܐ ܝܘܪ̈ܟܐ ܓܠܝ̈ܐ ܡܛܝ ܠܥܘܡܩܐ 200 ܡܬܪ̈ܐ، ܐܢܝ ܕܡܝܨܝ ܠܗ ܐܢܐ phycobilin̈ܐ ܘܡܫܢܝ ܠܗ ܠchlorophyll A ܩܕ ܒܪܐ ܒܢܝܐ ܒܗܪܝܐ. إذن ܒܕ ܐܢܐ ܡܨܝ ܚܝܝ ܐܢܐ ܫܢܬܐ ܓܘ ܕܐܢܐ ܥܘܡܩܐ. ܝܠܗ ܐܢܢܩܝܐ ܠܒܢܝܢܐ ܒܗܪܝܐ ܩܕ ܫܒܩܝ ܠܫܢܬܐ ܕܚܝܝ ܓܘ ܕܐܢܐ ܥܘܡܩܐ ܡܝܝܐ ܥܡܘܩܐ. ܒܐܡܪܐ ܚܒܫܝ ܓܘܕܢ̈ܐ ܟܘܪܬܢܝ̈ܐ، ܐܗܐ ܚܕ ܡܢ ܕܝܠܝܬ̈ܐ ܐܚܪ̈ܢܐ ܕܐܢܝ ܫܢܬ̈ܐ، ܥܠ ܚܕܟܡܐ ܡܢ ܕܐܢܝ ܫܢܬ̈ܐ ܣܡܘܩ̈ܐ، ܥܠ ܗܘܠܐ ܣܓܝܐ ܫܟܪܢܬܐ ܡܫܡܗܐ ܟܪܓܝܢܢ. ܟܪܓܝܢܢ ܝܠܗ ܗܘܠܐ ܣܓܝ ܫܟܪܢܬܐ، ܗܘܐ ܓܘ ܫܢܬ̈ܐ ܣܡܘܩ̈ܐ، ܐܢܝ ܕܡܦܠܚܚ ܠܗ، ܦܐܫ ܡܘܦܠܚܐ ܓܘ ܨܢܥܬܐ ܕܗܘܠܐ ܕܫܘܦܪܐ ܗܪ ܗܕܟ، ܐܝܟ ܕܐܢܝ ܗܘܠܐ ܕتجميل ܝܠܗ، مواد تجميل ܝܠܗ، ܘܟܦܣܘܠ̈ܐ ܓܝܠܬܝܢܝ̈ܐ ܘܚܕܟܡܐ ܐܕܫ̈ܐ ܕܓܘܦܬܐ. ܓܘܦܬܐ ܠܐ ܕܡܬܪܨܚ ܡܢܗ ܓܘܦܬܐ، ܐܝܢܐ ܡܙܝܕܚ ܠܗ ܐܗܐ ܗܘܠܐ ܕܟܪܓܝܢܢ ܠܓܘܦܬܐ، ܩܕ ܝܗܒܠ ܠܗ ܚܕ ܛܥܡܐ ܕܝܠܢܝܐ، ܕܐܡܪܚ ܠܗ جبن بالكاراجينان. ܗܕܟܐ. ܐܦ ܚܒܫܐ ܥܠ ܐܓܪ، ܐܘܐ ܐܓܪ ܐܚܢܝ ܪܒܐ ܡܦܠܚܚ ܠܗ ܐܝܟ ܝܘܠܦܢ ܚܝܐ، ܐܝܟ ܓܘ ܒܝܬ ܟܪ̈ܝܗܐ، ܐܝܟ مختبرات، ܐܢܐ ܕܘܟܢ̈ܐ، ܟܕ ܐܘܐ ܐܓܪ ܦܐܫ ܡܘܙܝܕܐ ܓܘ طبقة ܕܦܬܪܝ ܘܡܪܘܚ ܒܟܬܪܝܐ ܓܘܗ، ܟܕ ܗܘ ܝܠܗ ܐܝܟ ܚܕ ܗܘܠܐ ܡܘܦܠܚܐ ܠܙܪܥܬܐ ܕܒܟܬܪܝܐ. ܡܬܚ ܠܗ ܓܘ طبقة ܕܦܬܪܝ ܘܙܪܥܚ ܒܟܬܪܝܐ ܪܫܗ ܩܕ ܪܘܝܐ ܘܡܦܠܚܐ ܠܗ ܐܝܟ ܗܘܠܐ ܬܘܪܣܝܐ ܩܐ ܐܝ ܥܕܢܐ ܡܨܚ ܕܪܫܚ ܠܗ ܐܗܐ ܒܟܬܪܝܐ ܡܢ ܒܬܪ ܕܦܝܫܐ ܐܝܟ ܡܫܥܡܪ̈ܝܬܐ. ܐܝܬܠܢ ܣܘܓܬܐ ܬܠܝܬܝܬܐ ܕܐܝܬܠܢ ܒܐܡܪܐ ܠܢ ܝܠܗ ܣܘܓܬܐ ܕܫܢܬ̈ܐ ܩܝܣܝ̈ܐ ܝܢ ܩܠܘܝ̈ܐ. ܐܢܐ ܫܢܬ̈ܐ ܩܝܣܝ̈ܐ ܩܠܘܝ̈ܐ ܠܝܬ ܠܗ ܪܒܐ ܡܢ ܕܝܠܝܬ̈ܐ ܕܝܘܚ ܡܘܕܟܪ ܠܗܝ ܡܢ ܐܣܐ ܕܫܢܬܐ، ܐܝܢܐ ܒܐܡܪܐ ܝܠܗܝ، ܛܦܣܢܝ ܣܘܓܬܐ ܕܫܢܬ̈ܐ ܩܝܣܝ̈ܐ ܥܠ ܐܕܫ̈ܐ ܡܢ ܒܪ̈ܝܐ ܚܝ̈ܐ ܦܝܫܝ ܩܪܝܐ ܒdiatom. ܕܝܬܘܡ̈ܐ، ܐܢܐ ܕܝܬܘܡ̈ܐ ܝܠܗܝ ܦܪܝܐ ܕܡܢܝܢܐ ܓܘ ܡܝ̈ܐ ܨܦܝ̈ܐ ܘܓܘ ܡܝ̈ܐ ܕܐܘܩܝܢܘܣ̈ܐ. ܓܘܕܢ̈ܐ ܟܘܪܬܢܝ̈ܐ ܕܐܢܐ ܕܝܬܘܡ̈ܐ ܝܢ ܡܨܚ ܐܡܪܚ ܠܗ ܡܢ ܫܢܬ̈ܐ ܩܠܘܝ̈ܐ، ܡܬܘܪܨܐ ܝܠܗܝ ܡܢ ܡܘ؟ ܙܠܦܐ. ܓܘܕܢ̈ܐ ܟܘܪܬܢܝ̈ܐ ܕܦܝܫܝ ܡܫܡܗ̈ܐ ܒܙܠܦܐ، ܡܬܘܪܨܐ ܝܠܗ ܡܢ ܬܪܝ ܩܛܥ̈ܐ ܥܠ ܐܣܟܝܡܐ ܕܥܠܒܐ ܘܟܣܝܐ. ܟܠ ܥܠܒܐ ܐܝܬܠܗ ܚܕ ܩܦܚ ܟܣܝܐ. ܗܕܟܐ ܐܢ ܒܬ ܗܘܝ ܕܡܝܐ ܠܐܢܝ، ܟܕ ܡܬܘܪܨܐ ܝܠܗ ܡܢ ܙܠܦܐ، بمعنى ܝܠܗܝ ܐܝܟ أصداف، صدفات، ܐܝܬܠܗܝ ܥܠܒܐ ܘܟܣܝܐ، ܘܚܒܫܝ ܙܠܦܐ ܥܠ ܬܪܝܢܐ ܕܐܘܟܣܝܕ ܕܣܝܠܝܟܐ. ܬܪܝܢܐ ܕܐܘܟܣܝܕ ܕܣܝܠܝܟܐ، ܐܝܟ ܕܫܩܠ ܗܘܐ ܠܢ ܩܕܡ ܥܕܢܐ ܓܘ ܚܕܟܡܐ بداية موضوع ܕܐܗܐ ܒܟܝܪܬܐ، ܐܡܪܢ ܐܝܬܠܗܝ ܚܕܟܡܐ ܐܕܫ̈ܐ ܡܢ ܩܕܡܝܬܐ، ܚܙܚ ܠܗ ܟܬܝܒ ܠܘܟ ܓܘ ܥܩܪܝܐ ܕܐܩܠܐ، ܐܡܝܪ ܠܢ ܚܕܟܡܐ ܩܕܡܝܬܐ ܕܐܝܬܠܗܘܢ ܙܠܦܐ، ܡܬܘܪܨܐ ܝܠܗܝ ܐܢܝ ܕܚܝܝ ܓܘ ܡܝ̈ܐ ܨܦܝ̈ܐ، ܘܙܠܦܐ ܡܬܘܪܨܐ ܝܠܗ ܡܢ ܬܪܝܢܐ ܕܐܘܟܣܝܕ ܕܣܝܠܝܟܐ. ܐܝܐ ܘܚܕ ܡܘܕܟܪ ܠܗ ܓܘ ܦܐܬܐ ܕ95. ܒܐܡܪܐ ܛܦܣܢܝ ܕܝܬܘܡܐ، ܚܕ ܡܢ ܚܒܝܫܬܐ، ܚܕ ܪܘܟܒܐ ܦܪܝܐ ܡܢ ܚܒܝܫܬܐ ܕܬܠܝܐ ܝܐ ܐܝܬܢܝܐ ܕܚܕ ܡܘܕܟܪ ܠܗ ܕܝܠܗ ܡܒܘܥܐ ܬܘܪܣܝܐ ܠܒܪܝܐ ܚܝܐ، ܠܐ ܐܝܬܢܝܐ ܬܪܣܝܬܐ ܓܘ ܡܝ̈ܐ، ܘܡܚܪܪܝ، ܗܪ ܗܕܟ ܡܪܦܝ ܐܘܟܣܝܓܝܢ ܒܦܪܝܘܬܐ، ܘܥܕܢܐ ܕܡܘܬܝ ܟܐ ܪܓܠܝ ܐܢܐ ܙܠܦܝ ܘܓܕܫܝ ܘܡܬܪܨܝ ܥܦܪܐ، ܛܒܩܐ ܡܢ ܗܘܠܐ ܡܫܡܗܐ ܒܥܦܪܐ ܕܝܬܘܡܝܐ. ܗܘ ܝܠܗ ܚܕ ܡܢ ܚܒܝܫܬܐ ܪܫܝܐ ܠܨܘܒܓܬܐ ܦܪܝܬܐ ܬܓܪܝܐ ܐܝܟ ܗܘܠܐ ܕܕܟܝܬܐ ܘܗܘܠܐ ܕܢܒܠܬܐ ܕܨܘܥ̈ܐ ܘܣܡܝܕܐ ܟܝܡܝܐ ܘܗܘܠܐ ܦܨܘܠܐ ܘܚܕܟܡܐ ܐܕܫ̈ܐ ܡܢ معجون ܕܟܟ̈ܐ ܝܢ ܕܩܪܚ ܠܗܝ ܪܘܒܐ ܕܟܟ̈ܐ. ܒܝܕ ܐܢܐ ܗܘܠܐ ܟܕ ܐܝܬܠܗ ܐܢܐ ܣܝܠܝܟܐ ܘܐܢܐ ܬܪܝܢܐ ܐܘܟܣܝܕ ܣܝܠܝܟܐ ܘܐܢܐ ܗܘܠܐ ܕܐܝܬܢ ܓܘ ܙܠܦܐ ܕܕܝܬܘܡܐ ܦܝܫܝ ܡܘܦܠܚܐ ܓܘ ܕܐܢܐ ܬܦܪܝܬܐ ܕܝܘܚ ܡܘܕܟܪ ܠܗ. ܣܘܓܬܐ ܕܫܢܬܐ ܫܒܛܝܐ ܦܬܠܢ̈ܐ. ܫܒܛܝܐ ܦܬܠܢ̈ܐ، ܐܢ ܐܬܚ ܚܙܚ ܠܗ ܐܢܐ ܚܕ ܡܢܝܗܝ، مثلا ܫܩܠܚ ܠܗ ܐܗܐ، ܚܙܬ ܐܝܬܠܗ ܚܕ ܫܒܛܐ ܠܐܟܐ، ܚܕ ܠܐܟܐ، ܚܕ ܠܩܕܡܐ. ܐܗܐ ܫܒܛܐ ܟܪܝܐ ܝܠܗ، ܐܢܐ ܐܚܪܢܐ ܝܪܝܟܐ ܝܠܗܝ. ܐܝܡܢ ܕܙܝܥܝ ܐܢܐ ܟܕ ܝܠܗ ܚܕ ܟܪܝܐ ܘܚܕ ܝܪܝܟܐ، ܫܒܩ ܠܗܝ ܕܦܬܠܝ، ܡܢ ܗܕܟ ܟܐ ܩܪܚ ܠܗܝ ܫܒܛܝܐ ܦܬܠܢ̈ܐ. لأنه ܚܕ ܟܪܝܐ ܝܠܗ، ܚܕ ܝܪܝܟܐ ܝܠܗ، ܙܘܥܐ ܕܝܗ ܒسريع ܒܬ ܗܘܐ ܡܢ ܕܐܘܐ ܢܝܚܐ ܒܬ ܗܘܐ، ܡܢ ܗܕܟ حركة ܕܝܗ ܦܝܫܐ ܐܝܟ ܚܕ حركة دائرية. ܫܢܬܐ ܫܒܛܝܐ ܦܬܠܢ̈ܐ ܐܡܪ ܠܢ ܝܠܗ ܒܪܝܐ ܚܝܐ ܚܕܢܝܐ ܕܟܘܪܬܐ، ܕܩܝܡܝ ܪܒܘܬܝܗܝ ܒܒܢܝܐ ܒܗܪܝܐ، ܘܝܠܗܝ ܒܪܝܐ ܚܝܐ ܡܦܪܝܢܐ ܪܫܝܐ ܠܗܘܠܐ ܗܕܡܝܐ ܓܘ ܡܚܕܘܪ̈ܐ ܡܝܝ̈ܐ. ܐܚܢܝ ܐܬܚ ܠܕܝܠܝܬܐ ܕܝܗ ܡܕܟܪܚ. ܒܐܡܪܐ ܝܠܗ، ܫܡܗܝ ܫܢܬ̈ܐ ܫܒܛܝ̈ܐ، ܕܐܟܝ ܫܩܠܚ ܠܗܝ، ܦܬܠܢ̈ܐ، ܠܐ ܩܬܠܢ̈ܐ، ܦܬܠܢ̈ܐ، ܒܓܘܢ̈ܐ ܝܪܘܩ̈ܐ ܫܥܘܬܐ. ܐܗܐ ܓܘܢܝܗܝ ܡܕܟܘܪܚ ܠܗ ܝܠܗ ܓܘܢܐ ܝܪܘܩܐ ܫܥܘܬܢܝܐ ܠܣܪܘܝܐ. ܟܠ ܚܕ ܓܘܢܐ ܫܥܘܬܢܝܐ ܣܪܘܝܐ، ܒܚܙܝܬ ܝܠܗ ܚܒܫܐ ܥܠ chlorophyll A ܘC. ܗܕܟܐ ܐܢ ܗܘܐ ܓܘܢܐ ܣܡܘܩܐ، ܣܪܘܝܐ، ܕܗܒܢܝܐ، ܒܗܘܐ ܝܠܗ chlorophyll A ܘC ܡܢܗ. ܠܣܪܘܝܐ ܠܚܒܫܬܐ ܥܠ ܨܒܥܐ ܕܟܪܘܬܝܢ بالأخص، ܘchlorophyll A ܘC ܕܝܠܢܐܝܬ ܐܢܐ ܝܗܘܝ ܓܘ ܕܐܢܐ ܓܘܢ̈ܐ ܕܡܘܕܟܪܢ. ܡܙܘܕܐ ܝܠܗ ܪܒܘܬܐ ܕܐܢܐ ܒܪܝܐ ܚܝܐ ܒܬܪܝ ܫܒܛ̈ܐ ܡܫܚܠܦܐ ܓܘ ܝܘܪܟܐ. ܐܝܟ ܕܐܡܝܪܢ، ܬܪܝ ܫܒܛ̈ܐ ܡܫܚܠܦܐ ܓܘ ܝܘܪܟܐ، ܐܝܟ ܕܡܒܝܘܢܐ ܝܠܗ ܓܘ ܐܣܟܝܡܐ، ܥܒܕܝ ܠܗ ܒܙܘܥܝ ܕܦܬܠܝ ܥܠܝܬܝ ܓܘ ܡܝܐ، ܦܬܠܝ ܥܠܝܬܝ ܓܘ ܡܝܐ. ܐܝܢܐ ܓܘ ܕܐܢܝ ܟܘܪܬܢܝ̈ܐ، ܚܠܚܠ ܒܟܘܪܬܢܝ̈ܐ، ܓܘ ܕܐܢܝ ܟܘܪܬܢܝ̈ܐ ܕܐܢܝ ܫܢܬ̈ܐ ܫܒܛܝ̈ܐ ܦܬܠܝ̈ܐ ܡܬܘܪܨܐ ܝܠܗܝ ܡܢ ܣܝܠܝܠܘܣ. ܦܐܬܚ ܡܨܚ ܦܠܛܚ ܠܗ ܐܢܝ ܕܝܠܝܬ̈ܐ ܕܡܘܕܟܪܢ ܡܢ ܓܘܢܝܗܝ ܘܡܢ ܨܒܥܐ ܕchlorophyll ܘܓܘ ܕܐܢܝ ܟܘܪܬܢܝ̈ܐ ܕܐܝܒܝ. ܡܙܝܕܚ ܚܕܟܡܐ ܕܝܠܝܬ̈ܐ ܡܢܝܗܝ، ܒܐܡܪܐ ܠܢ ܚܕܟܡܐ ܐܕܫ̈ܐ ܕܫܢܬ̈ܐ ܫܒܛܝ̈ܐ ܦܬܠܢ̈ܐ ܡܦܠܛܝ ܒܗܪܐ ܚܝܘܬܢܝܐ. ܐܘ ܒܗܪܐ ܚܝܘܬܢܝܐ ܚܕ ܡܢ ܕܝܠܝܬ̈ܐ ܕܐܢܝ ܫܒܛܝ̈ܐ. ܟܕ ܝܠܗ ܕܟܐ ܙܝܘܥܐ ܒܗܪܢܝ. ܒܗܪܢܝ ܩܪܚ ܠܗ ܐܘ ܒܗܪܝ ܫܒܛܝܐ ܝܢ ܒܗܪܐ ܚܝܘܬܢܝܐ. ܘܣܘܓܐ ܐܝܬ ܡܐ ܕܦܝܫܝ ܚܙܝܐ ܒܗܪܝ ܒܠܠܝܐ ܓܘ ܡܝܐ ܕܐܘܩܝܢܘܣܐ ܝܡܝܐ. ܐܝܬ ܐܕܫ̈ܐ ܐܚܪ̈ܢܐ ܡܢܝܗܝ ܡܦܪܝ ܣܡܐ، ܒܐܡܪܐ ܠܢ ܐܝܬ ܐܕܫ̈ܐ ܐܚܪ̈ܢܐ ܡܢܝܗܝ ܡܦܪܝ ܣܡܐ ܘܨܒܥܐ ܣܡܘܩܐ. ܐܢܝ ܣܡܐ ܘܨܒܥܐ ܣܡܘܩܐ ܫܒܘܩ ܡܢ ܒܗܪܐ ܡܬܚܙܝܢܐ، ܒܐܡܪܐ ܥܕܢ ܡܢܬܝܬܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ ܡܫܚܠܦ ܓܘܢܐ ܕܡܝܐ ܠܣܡܘܩܐ، ܣܒܒ ܐܢܝ ܪܒܐ ܒܙܝܕܝ ܘܐܢܝ ܨܒܥ̈ܐ ܦܝܫܝ ܦܪܝܐ ܓܘ ܡܝܐ، ܡܢ ܗܕܟ ܡܝܐ ܡܫܚܠܦܝ ܓܘܢܐ ܦܝܫܝ ܣܡܘܩܐ. طبعا ܐܢܝ ܣܡܐ ܝܠܗܝ، ܒܐܡܪܐ ܐܢܝ ܣܡܐ ܡܥܒܕܝ ܠܒܝܕܩܘܬܐ ܕܡܫܡܗܬܐ ܒܫܡܐ ܕܡܠܐ ܣܡܘܩܐ. ܐܝܬܠܢ ܚܕ ظاهرة ܩܪܚ ܠܗ ܒܡܠܐ ܣܡܘܩܐ. ܐܝܐ ܡܠܐ ܣܡܘܩܐ ܒܥܕܢܐ ܕܐܟܠܝ ܚܝܘܬ̈ܐ ܝܡܝ̈ܐ ܡܢ ܕܐܗܐ ܐܕܫܐ، ܡܢ ܕܐܢܝ ܨܒܥ̈ܐ ܝܢ ܐܢܝ ܣܡ̈ܐ، ܐܦ ܐܢܝ ܣܡ̈ܐ ܡܫܢܝ ܐܠܝܗܝ ܘܩܛܠܝ ܠܗܝ ܐܢܝ ܚܝܘܬ̈ܐ. ܐܝܡܢ ܕܐܢܫܐ ܐܬܐ ܐܟܠ ܡܢ ܕܐܢܝ ܚܝܘܬ̈ܐ، ܡܫܢܝ ܐܢܝ ܣܡ̈ܐ ܠܒܪܢܫܐ، ܗܪ ܒܐܙܠ ܡܫܢܐ ܐܠܗ. ܦܐ ܐܘܐ ܝܠܗ ܚܕ ܡܢܕܝ ܩܢܛܝܐ ܥܠ ܚܝܘܬ̈ܐ ܘܗܪ ܗܕܟ ܥܠ ܒܪܢܫܐ ܕܐܬܐ ܐܟܠ ܡܢ ܕܐܢܝ ܢܘܢ̈ܐ. ܣܘܟܐ ܕܫܢܬ̈ܐ ܕܗܘܢܝ̈ܐ، ܐܡܪܚ ܓܘܢܝܗܝ ܕܗܘܢܝ̈ܐ، ܝܥܢܝ ܫܥܘܬܐ ܣܪܘܝܐ، ܗܕܟܐ ܐܝܕܢ ܐܦ ܐܢܝ ܗܪ ܒܬ ܗܘܐ ܠܗ chlorophyll A ܘC، ܗܪ ܗܕܟ ܟܪܘܬܝܢ. ܚܝ ܨܘܓܐ ܕܫܢܬ̈ܐ ܕܗܘܢܝ̈ܐ ܓܘ ܡܝܐ ܨܦܝܐ، ܘܚܕܟܡܐ ܡܢܝܗܝ ܓܘ ܝܡܬ̈ܐ، ܘܡܬܚܝ ܓܘܢܐ ܕܐܗܐ ܣܘܟܐ ܡܢ ܒܝܢ ܫܥܘܬܐ ܘܣܪܘܝܐ، ܒܝܢ ܫܥܘܬܐ ܘܩܗܘܝܐ ܗܕܟܐ، ܝܥܢܝ بني. ܠܐܝܬܘܬܐ ܕܨܒܥܐ ܕܟܪܘܬܝܢ، ܘܗܪ ܗܕܟ ܚܒܫܐ ܥܠ chlorophyll A ܘC. ܡܢ ܗܕܟ ܒܚܙܚ ܠܗ ܒܕܐܘܐ ܓܘܢܐ، ܣܒܒ ܐܝܬܠܗ ܟܪܘܬܝܢ ܘA ܘC. ܘܩܦܣܝ ܫܢܬ̈ܐ ܕܗܘܢܝ̈ܐ ܨܘܓܐ ܕܡܐ ܕܐܝܬܠܗ ܡܢ ܬܘܪܣܝܐ ܙܘܕܢܐ ܥܠ ܨܘܪܬܐ ܕܙܝܬܐ. ܬܘܪܣܝܐ ܦܐܫ ܩܦܝܣܐ ܒܕܘܡܝܐ ܕܙܝܬܐ، ܘܡܬܪܨ ܐܗܐ ܚܕ ܡܒܘܥܐ ܐܢܢܩܝܐ ܠܪܓܠܝܬ̈ܐ ܢܦܛܝ̈ܐ. تسربات نفطية، ܝܗܘܐ مصدر ܕܝܗܝ ܐܢܝ ܫܢܬ̈ܐ ܕܗܘܢܝ̈ܐ. ܐܝܬܠܢ ܚܕܐ ܣܘܟܬܐ ܚܕܟܐ ܦܪܝܫܬܐ ܝܠܗ، ܩܪܚ ܠܗ ܒܣܘܟܬܐ ܕܫܢܬ̈ܐ ܝܘܓܠܝܢܝ̈ܐ. ܝܘܓܠܝܢܝ̈ܐ، ܐܚܢܝ ܩܪܚ ܐܝܬܠܢ ܝܘܓܠܝܢܐ. ܐܝܟ ܕܡܚܙܘܝܐ ܝܠܗ ܓܘ ܕܐܗܐ ܐܣܟܝܡܐ، ܐܝܬܠܢ ܝܘܓܠܝܢܐ ܝܠܗ ܡܢ ܒܪܝܐ ܚܕܢܝܐ ܕܟܘܪܬܐ ܘܒܟܝܪܬܐ ܝܠܗ، ܝܠܗ ܐܡܪ ܠܢ ܫܢܬ̈ܐ ܝܠܗ، ܫܢܬ̈ܐ ܝܘܓܠܝܢܝ̈ܐ ܝܠܗ ܫܢܬ̈ܐ ܚܕܢܝܐ ܕܟܘܪܬܐ ܡܪ ܫܒܛܐ، ܚܕ ܫܒܛܐ ܝܢ ܡܢܝܢܐ ܡܢ ܫܒܛ̈ܐ، ܠܐ ܚܕ ܡܢܝܢܐ ܪܒܐ، ܐܝܢܐ 5، 8، 10، ܫܒܛܐ. ܕܡܝ ܠܝܥܝܬܐ، ܕܐܟܝ ܕܡܝ ܐܢܝ ܫܢܬ̈ܐ ܠܝܥܝܬܐ، ܒܚܒܫܬܝ ܥܠ ܟܠܘܪܘܦܝܠ، ܘܝܠܗ ܡܪܐ ܒܢܝܢܐ ܒܗܪܝܐ. ܗܕܟܐ ܡܨܚ ܡܕܡܚ ܠܗ ܠܝܥܝܬܐ. ܐܝܢܐ ܗܪ ܗܕܟ ܕܡܝ ܠܚܝܘܬܐ، ܕܐܟܝ؟ ܓܘ ܒܘܨܪܐ ܠܓܘܕܐ ܟܘܪܬܢܝܐ. ܟܕ ܠܝܬ ܠܗ ܓܘܕܐ ܟܘܪܬܢܝܐ، ܡܨܚ ܡܕܡܚ ܠܗ ܠܚܝܘܬܐ، لأنه ܓܘܕܐ ܟܘܪܬܢܝܐ ܡܢܕܝ ܝܠܗ ܕܝܥܝܬܐ ܝܠܗ. ܦܐܢ ܠܝܬ ܠܗ ܓܘܕܐ ܟܘܪܬܢܝܐ، فإذن ܡܨܚ ܡܕܡܚ ܠܗ ܠܚܝܘܬܐ. ܘܗܪ ܗܕܟ ܙܘܥܝܐ ܝܠܗ، ܙܝܥܝ ܪܒܐ، ܦܒܘܫ ܡܨܚ ܡܕܡܚ ܠܗ ܠܚܝܘܬܐ. ܐܝܢܐ ܡܨܚ ܡܕܡܚ ܠܗ ܠܝܥܝܬܐ، ܣܒܒ ܐܝܬ ܠܗ ܟܠܘܪܘܦܝܠ ܘܩܝܡܝ ܒܢܝܐ ܒܗܪܝܐ، إذن ܡܨܚ ܡܕܡܚ ܠܗ ܠܬܪܘܝ. ܚܡܫܐ ܫܢܬ̈ܐ ܐܘܓܠܝܢܝ̈ܐ ܥܠ ܟܠܘܪܘܦܝܠ A ܘ B ܘܟܪܘܬܝܢ̈ܐ، ܘܚܝܝ ܣܘܓܐ ܕܐܕܫ̈ܐ ܓܘ ܡܝ̈ܐ ܨܦܝ̈ܐ. ܡܢ ܛܘܦܣܐ ܐܠܝܗܝ ܐܝܬܠܢ ܓܢܣܐ ܕܝܘܓܠܝܢܐ، ܐܝ ܕܡܚܙܘܝܐ ܝܠܗ ܓܘ ܕܐܘܐ ܐܣܟܝܡܐ. ܒܐܡܪܐ ܟܕ ܒܨܪܐ ܠܓܘܕܐ ܟܘܪܬܢܝܐ، ܥܠ ܗܕܐ ܗܘܝܐ، ܐܝܡܢ ܕܡܙܝܥܐ ܒܚܙܬܐ ܫܚܠܦܐ، ܡܨܝܢܬܐ ܝܠܗ ܥܠ ܫܚܠܦܬܐ ܕܐܣܟܝܡܐ ܥܕܢܐ ܕܣܚܝܬܐ، ܘܗܪ ܗܕܟ ܦܝܫܐ ܐܝܟ ܚܕ ܙܘܥܐ ܠܘܠܒܝܐ، ܒܚܙܬ ܘܬ ܚܙܝܐ ܐܢܐ خطوط ܠܘܠܒܝܐ ܝܠܗ ܥܠ ܝܘܪܟܝܗܝ، لأنه ܠܝܬ ܠܗ ܓܘܕܐ ܟܘܪܬܢܝܐ، ܘܐܢܐ ܫܒܛܐ ܐܝܡܢ ܕܦܬܠܝ، ܡܦܬܠܝ ܠܗ ܟܠܗ ܐܗܐ ܝܘܓܠܝܢܐ ܥܡܝܗܝ. ܗܕܟܐ ܦܝܫܝ ܪܟܝܟܐ ܘܡܨܝ ܫܚܠܦܝ ܐܣܟܝܡܐ ܒܥܕܢܐ ܕܣܚܝܬܐ. ܘܝܘܓܠܝܢܐ ܝܠܗ ܝܬܢܝ ܬܪܣܝܬܐ ܥܝܕܐܝܬ، ܟܕ ܐܝܬ ܠܗܝ ܒܢܝܐ ܒܗܪܝܐ ܡܨܝ ܓܢܗ ܡܬܪܣܝ ܬܘܪܣܝܗܝ، ܐܠܐ ܐܝܡܢ ܕܠܐ ܗܘܐ ܒܗܪܐ، ܐܝ ܥܕܢܐ ܡܨܝ ܕܡܦܠܚܝ ܫܒܛܝ ܩܕ ܩܢܝ ܠܬܘܪܣܝܐ. ܚܙܝ. ܒܐܡܪܐ، ܘܝܘܓܠܝܢܐ ܝܠܗ ܝܬܢܝ ܬܪܣܝܬܐ، ܐܝܢܐ ܐܢ ܚܝܐ ܠܗܝ ܓܘ ܟܪܘܟܝܐ ܡܚܕܘܪܝܐ ܚܫܟܢ̈ܐ، ܟܠܝ ܡܢ ܬܪܣܬܐ ܕܦܠܣܬܝܕ ܝܪܘܩܐ ܘܦܝܫܝ ܠܐ ܝܬܢܝ ܬܪܣܝܬܐ. ܐܪܐ ܕܐܟܝ ܝܕܥܝ ܠܗ ܓܢܝܗܝ ܝܠܗ ܓܘ ܒܗܪܐ، ܓܘ ܦܢܝܬܐ ܒܗܪܝܬܐ ܝܢ ܠܐ؟ ܣܒܒ ܐܝܬ ܠܗ ܒܩܥܬܐ ܥܝܢܝܬܐ ܕܚܙܝ ܠܗ، ܐܡܝܪܢ ܝܠܗ ܚܕ ܦܢܝܬܐ ܓܘ ܓܘܫܡܐ ܕܬܥܒܕ ܒܫܘܚܠܦܐ ܕܒܗܪܐ، ܝܕܥܐ ܐܝܟܐ ܐܝܬ ܒܗܪܐ ܘܐܝܟܐ ܠܐ. ܐܝܡܢ ܕܐܙܠܐ ܨܘܒܐ ܕܒܗܪܐ ܬܡܐ ܐܝܬ ܠܗ ܦܠܣܬܝܕ ܝܪܘܩܐ ܒܩܝܡܝ ܒܒܢܝܐ ܒܗܪܝܐ، ܐܝܡܢ ܕܠܐ ܗܘܐ ܒܗܪܐ ܬܡܐ ܩܝܡܐ ܒܫܩܠܬܐ ܕܬܘܪܣܝܐ ܠܐ، ܝܥܢܝ ܠܐ ܝܬܐܝܬ ܒܫܩܠܐ ܠܗ ܡܢ ܒܪܝܐ ܚܝ̈ܐ ܐܚܪ̈ܢܐ، ܒܐܟܠܐ ܠܗ ܒܝܕ ܫܒܛܐ ܕܒܩܐ ܠܗ ܡܥܒܪܐ ܠܗ ܓܘ ܦܬܚܐ ܦܘܡܝܐ ܘܗܪ ܗܕܟܐ ܒܪܝܐ ܬܪܣܬܐ ܕܬܘܪܥܬܐ ܬܘܪܣܝܬܐ ܘܒܪܝܐ ܓܪܣܬܐ. ܗܠ ܐܟܐ ܦܪܩܐ ܝܠܗ ܐܗܐ ܣܗܡܐ ܕ7.2. ܐܝܬܠܢ ܣܗܡܐ ܕ7.3 ܡܕܟܘܪܐ ܝܠܗ ܓܘܗ ܠܫܢܬ̈ܐ ܝܢ ܒܟܝܪ̈ܬܐ ܕܡܝ̈ܐ ܒܦܛܘܪ̈ܝܬܐ. ܒܟܝܪ̈ܬܐ ܕܡܝ̈ܐ ܒܦܛܘܪ̈ܝܬܐ ܡܕܟܪܐ ܚܕܟܡܐ ܡܢܕܝܢ̈ܐ، ܒܐܡܪܐ ܚܒܫܝ ܐܢܐ ܟܢܘܫܬܐ ܡܢ ܒܟܝܪ̈ܬܐ ܕܡܝ̈ܐ ܒܦܛܘܪ̈ܝܬܐ ܥܠ ܦܛܘܪ̈ܝܬܐ ܛܝܢܝ̈ܐ ܘܦܛܘܪ̈ܝܬܐ ܡܝܝ̈ܐ. إذن ܐܢܐ ܬܪܝ ܐܕܫ̈ܐ ܕܦܛܘܪ̈ܝܬܐ ܐܝܬܠܢ، ܦܛܘܪ̈ܝܬܐ ܡܝܝ̈ܐ ܘܦܛܘܪ̈ܝܬܐ ܛܝܢܝ̈ܐ. ܘܫܡܗܝ ܐܢܐ ܒܪܝܐ ܚܝ̈ܐ ܡܢ ܩܕܡܝܬܐ ܘܫܢܬܐ، ܟܕ ܦܛܘܪ̈ܝܬܐ ܐܝܬ ܠܗܝ ܕܘܪ̈ܝܬܐ ܕܚܝܘܬܐ ܝܚܝܕܝ̈ܐ، ܕܝܠܢܝ̈ܐ ܝܠܗ ܒܝܗܝ، ܠܝܬ ܓܘ ܕܟܠܝܗܝ. ܐܝܢܐ ܡܨܚ ܡܕܡܚ ܠܗ ܠܐܢܐ ܟܢܘܫܝܬ̈ܐ ܟܠܝܗܝ ܟܕ ܝܠܗܝ ܕܐܟܝ ܝܠܗܝ، ܗܘܝ ܫܪܝܪܐ ܕܓܪܘܡܐ ܘܣܓܝܐ ܕܟܒܪܬܐ، ܐܝܢܐ ܠܐ ܝܬܢܝ ܬܪܣܝܬܐ، ܘܣܓܝܐ ܕܓܪܘܡܐ ܪܕܚ ܓܘܪܐ ܕܥܓܪܐ ܘܡܪܐ ܫܘܝܐ ܩܠܝܠܐ ܡܢ ܦܪܝܫܘܬܐ ܥܠ ܫܘܝܐ ܕܙܩܘܪ̈ܐ. ܝܥܢܝ ܟܕ ܝܠܗܝ ܚܕܢܝ ܕܟܒܪܬܐ ܦܠܝܛ ܠܗܝ ܪܒܐ ܙܩܘܪ̈ܐ. ܡܘܕܟܪܢ ܓܘܗ ܬܪܝ ܐܕܫ̈ܐ ܕܦܛܘܪ̈ܝܬܐ، ܐܡܝܪܢ ܦܛܘܪ̈ܝܬܐ ܛܝܢܝ̈ܐ ܘܦܛܘܪ̈ܝܬܐ ܡܝܝ̈ܐ. ܦܛܘܪ̈ܝܬܐ ܛܝܢܝ̈ܐ ܐܝܬܠܢ ܡܕܟܘܪܐ ܠܢ ܚܕܟܡܐ ܡܢܕܝܢ̈ܐ ܓܘܗ، ܐܡܪ ܠܢ ܚܝܝ ܐܢܐ ܦܛܘܪ̈ܝܬܐ ܓܘ ܥܦܪܐ ܪܛܝܒܐ ܐܘ ܩܛܥ̈ܐ ܩܝܣܝ̈ܐ ܕܦܝܢܐ ܘܓܘ ܛܪܦܐ ܕܝܥܝܬܐ، ܗܪ ܗܕܟ ܓܘ ܗܘܠܐ ܗܕܡܝܐ ܫܪܝܐ. ܐܢܐ ܦܝܫܝ ܡܘܕܡܐ ܥܠ ܚܕ ܟܘܬܠܐ ܕܒܘܫܐ ܘܟܘܢܐ، ܘܚܕܟܡܐ ܡܢܝܗܝ ܗܘܝ ܒܓܘܢܐ ܚܘܪܐ، ܐܝܢܐ ܪܒܘܬܐ ܝܠܗ ܫܥܘܬܐ ܘܣܡܘܩܐ ܘܡܦܪܝ ܪܘܟܒܐ ܘܡܦܪܝܢܐ ܕܡܝ ܒܪܘܟܒܐ ܕܦܛܘܪ̈ܝܬܐ، ܘܠܐܗܐ ܩܕܡܬܐ ܗܘܝ ܡܘܕܫܢܐ ܡܢ ܡܠܟܘܬܐ ܕܦܛܘܪ̈ܝܬܐ، ܣܒܒ ܠܐܢܐ ܪܘܟܒܐ ܡܦܪܝܢܐ ܕܡܝ ܠܦܛܘܪ̈ܝܬܐ. ܗܕܝܐ ܡܢܕܝ مهم ܕܐܬܚ ܫܩܠܚ ܠܗ ܒܐܡܪܐ ܝܠܗ، ܐܝܬ ܬܪܝ ܣܘܟ̈ܐ ܓܘ ܦܛܘܪ̈ܝܬܐ ܛܝܢܝ̈ܐ. ܐܢܐ ܬܪܝ ܣܘܟ̈ܐ ܕܐܢܐ ܦܛܘܪ̈ܝܬܐ ܛܝܢܝ̈ܐ ܝܠܗ ܣܘܟܬܐ ܕܦܛܘܪ̈ܝܬܐ ܐܡܝܒܝ̈ܐ، ܐܝ ܣܘܟܬܐ ܩܕܡܝܬܐ، ܝܠܗ ܦܛܘܪ̈ܝܬܐ ܛܝܢܝ̈ܐ ܟܐ ܩܪܚ ܠܗܝ ܟܘܪܬܢܝܐ. ܟܘܪܬܢܝܐ، ܠܐ ܩܠܘܝܐ، ܐܝܢܐ ܟܘܪܬܢܝܐ. ܘܣܘܟܬܐ ܕܦܛܪܝܬܐ ܡܚܛܝܐ، ܝܢ ܡܚܘܛܝܐ ܒܫܠܚܘܡܬܐ ܝܠܗ، ܝܠܗ ܦܛܪܝܬܐ ܦܠܙܡܘܕܝܐ ܡܪܐ ܟܘܪܬܐ ܠܐ ܦܪܝܫܐ. ܡܪܐ ܟܘܪܬܐ ܠܐ ܦܪܝܫܐ. ܠܐ ܝܠܗ ܦܪܝܫܐ ܟܠ ܚܕ ܥܒܕܐ ܚܕ ܫܬܐ، ܠܐ، ܐܝܢܐ ܟܘܪܬܐ ܠܐ ܝܠܗ ܦܪܝܫܐ. ܠܐ ܝܠܗ ܟܠ ܚܕ ܥܒܕܐ ܚܕ ܫܬܐ. ܦܐ ܐܟܐ ܡܨܚ ܡܙܝܕܚ ܗܪ ܗܕܟ ܠܐ. ܐܝܬܠܢ ܚܕܟܡܐ ܦܘܕ̈ܐ ܓܘ ܕܐܗܐ ܬܪܓܡܬܐ، ܗܘ ܕܡܢܝ ܩܕ ܝܕܥܬ. ܐܡܪܚ ܝܠܗ ܦܛܪܝܬܐ ܐܡܝܒܝܐ ܘܝܠܗ ܦܛܪܝܬܐ ܛܝܢܝܐ ܟܘܪܬܢܝܐ، ܘܦܛܪܝܬܐ ܡܚܘܛܝܐ ܝܠܗ ܦܛܪܝܬܐ ܦܠܙܡܘܕܝܐ ܡܪܐ ܟܘܪܬܐ ܠܐ ܦܪܝܫܐ. ܘܠܐܢܝ ܬܪܝ ܣܘܟ̈ܐ ܒܐܡܪܐ ܠܢ ܐܝܬܠܢ ܬܪܝ ܛܘܪ̈ܐ. ܕܘܪ̈ܝܬܐ ܕܚܝܘܬܝܗܝ ܐܝܬܠܗܝ ܬܪܝ ܛܘܪ̈ܐ. ܐܢ ܗܘܝ ܐܡܝܒܝܐ ܝܢ ܡܚܘܛܝܐ ܠܝܬ فرق. طبعا ܐܢܝ ܡܢܕܝܢ̈ܐ مهم ܝܠܗ، لازم ܝܕܥܬ. ܝܠܗ ܛܘܪܐ ܝܪܘܩܐ، ܛܘܪܐ ܝܪܘܩܐ ܝܗܘܐ ܡܙܝܥܢܐ ܘܒܝܗ ܐܝܬܪܣܐ ܐܝܟ ܐܡܝܒܐ، ܝܥܢܝ ܡܨܐ ܕܪܫܦ ܐܝܟ ܝܢ ܙܝܥ ܐܝܟ ܐܡܝܒܐ ܘܐܙܠ ܐܟܠ ܬܘܪܣܝܐ، بمعنى ܗܝܟܢܘ̈ܬܐ ܡܚܕܘܪܝܐ ܗܘܝ ܠܚܝܡܐ ܩܕ ܡܨܐ ܕܐܙܠ ܙܝܥ ܘܐܝ ܥܕܢܐ ܒܗܘܐ ܓܘ ܛܘܪܐ ܝܪܘܩܐ. ܟܕ ܒܠܥܝ ܗܘܐ ܗܕܡ̈ܐ ܘܒܟܬܪܝܐ. ܐܝܢܐ ܐܝܡܢ ܕܥܒܪ ܓܘ ܛܘܪܐ ܬܪܝܢܝܐ، ܒܐܡܪܐ ܠܢ ܛܘܪܐ ܡܦܪܝܢܐ ܛܥܢܝ ܡܬܚܐ ܦܛܪܝܬܐ ܛܝܢܝܐ ܠܓܘܫܡܐ، ܐܝܟ ܚܙܝ. ܐܝܬܠܢ ܚܕ ܒܘܨܪܐ، ܒܐܡܪܐ ܛܘܪܐ ܡܦܪܝܢܐ ܛܥܢܝ ܡܬܚܐ ܦܛܪܝܬܐ ܛܝܢܝܐ ܓܘܫܡܐ ܦܐܪܝܐ، ܛܘܪܐ ܡܦܪܝ ܓܘܫܡܐ ܦܐܪܝܐ، ܘܝܠܗ ܡܪܐ ܒܘܓܐ ܘܩܒܠܝ ܠܗܝܟܢܘ̈ܬܐ ܡܚܕܘܪܝܐ ܠܐ ܚܫܝܚܐ. ܐܝ ܥܕܢܐ ܕܗܘܝ ܗܝܟܢܘ̈ܬܐ ܡܚܕܘܪܝܐ ܠܐ ܠܚܝܡܐ ܩܪܘܝܬܐ، ܐܝ ܥܕܢܐ ܐܬܝ ܘܥܒܪܝ ܓܘ ܛܘܪܐ ܒܘܓܝܐ. إذن ܐܢܝ ܬܪܝ ܛܘܪ̈ܐ ܐܝܬܠܢ، ܛܘܪܐ ܝܪܘܩܐ ܡܙܝܥܢܐ ܗܝܟܢܘ̈ܬܐ ܗܘܝ ܠܚܝܡܐ، ܡܨܐ ܐܙܠ ܪܚܫ ܘܫܩܠ ܗܘܐ ܠܬܘܪܣܝܐ. ܐܝܡܢ ܕܗܘܝ ܗܝܟܢܘ̈ܬܐ ܠܐ ܠܚܝܡܐ، ܥܒܪ ܓܘ ܛܘܪܐ ܡܦܪܝܢܐ، ܗܘ ܕܓܘܗ ܡܦܪܐ ܓܘܫܡܐ ܦܐܪܝܐ ܘܗܘܐ ܡܪܐ ܒܘܓܐ، ܐܢܝ ܒܘܓܐ ܢܛܪܝ ܠܗ ܡܢ ܗܝܟܢܘ̈ܬܐ ܠܐ ܚܫܝܚܐ. ܗܠ ܐܟܐ ܦܪܩܚ ܠܐܗܐ ܕܪܫܢ، ܒܗܝܒܝ ܬܦܩܚ ܒܝܘܟܘܢ ܓܘ ܕܪܫܐ ܕܐܬܐ ܒܚܝܠܐ ܕܡܪܝܐ. ܦܘܫܘܢ ܒܫܝܢܐ.